ଯେ ଶୁନ ତ। ଆଉ ଦେଖ ନା, ଶାଢ଼ୀଟେ ଗୁଟେ ଅନଲାଇନ ମଗାବାର ଥିଲା ଗୁଟେ, ପଇସା। ଆରେ କନିଆ, ତମେ ଏଟା କେତେଟା ଶାଢ଼ୀ ପିନ୍ଧବ ବୋଲଛେ? ତମେ କେତେ ଶାଢ଼ୀ ପିନ୍ଧବ? ଏତେ ଶାଢ଼ୀ ଅଛି ଯେ ଡେଲି ଦୁଇ ଦୁଇଟା ପିନ୍ଧଲେ 6 ମାସ ଯିବା, ଜାଣିଛ? 6 ମାସ ଯିବା, ଆଉ ବାକି 6 ମାସ? 6 ମାସ, ବରଷକ 6 ମାସ ନୁହେଁ ବାଲ। ବରଷକ 6 ମାସ କେନେ, ବରଷକ 12 ମାସ ପରେ ଗୋ। ଆରେ ବରଷକ 12 ମାସ ମୁଇଁ ଜାନୁଛେଁ, ମୁଇଁ ନାଇଁ ଜାନି କେଁ? ମୁଇଁ ଗୁଟେ ଡାକ୍ତର ଗୁଟେ, ମୁଇଁ ଗୁଟେ ବରଷକ 12 ମାସ ନାଇଁ ଜାନି କେଁ? ଯେନ୍ କ୍ୱେଶ୍ଚନ ଦେଖବ କି ଆରେ ଇଥର କାର୍ତ୍ତିକ 2 ମାସ ପଡୁଛେ, ଇଥର ଦଶହରା 2 ମାସ ପଡୁଛେ, ଇଥର ମଗଶିର 2 ମାସ ପଡୁଛେ ବୋଲସନ୍। ହେନ୍ତା 2-2 ମାସ ପଡବା ବେଲେ ତ ବରଷକ 6 ମାସ ହେବା ନା ବେବି। ତ ତୁମର କହବାର ହିସାବେ କାଣା ଗୁଟେ ଶାଢ଼ୀ କେ 2-2 ମାସ ପିନ୍ଧମି? ନାଇଁ, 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 ନାଇଁ। ଗୁଟେ ଶାଢ଼ୀ କେ 2 ମାସ ନାଇଁ, ଗୁଟେ ଶାଢ଼ୀ କେ ଦିନେ ପିନ୍ଧ ଆର୍ ଡାଇରେକ୍ଟ ଫିକ ହେତେ। ନୂଆଟା କିନମା ଆମେ, ହେନ୍ତା କିଛି ଟେନସନ ନାଇଁ ବେବି। ଯେ ତୁମେ ଗୁଟେ ଡାକ୍ତର ହେଇକରି ଚାକରି କରୁଛ, ଆର୍ ମୋର୍ ଲାଗି ଶାଢ଼ୀ ଦୁଇ ଖଣ୍ଡ ଗୁଡ଼ାଦୁ ଘିନି ଦେଇ ନି ପାର? ଗୁଡ଼ାଦୁ ବୋଲସି, ଥରେ ଗଲେ 15ଟା କି 17ଟା ଘିନମି କାଁ? ଖଣ୍ଡେ କି ଦୁଇ ଖଣ୍ଡ ସିନା ଘିନିଦେମି କନିଆ ଆଉ ବୋଲି।